ལོ་ཁ་ཅིག་གི་སྟིང་ནེ་དཀོན་མཆོག་གི་ཨབ་ར་ཧམ་མི་ཏད་པ་ཚོད་ལྟ་ཛདས། ཁོང་ངི་ཁོའ་བོད་ད་ཛདས། ཨབ་ར་ཧམ། ཨབ་ར་ཧམ་མི་ཟེརས། ང་འི་ཀ་ནེ་ཡོད་ལེ། དཀོན་མཆོག་གི་མོལས། ཁྱོ་རང་ངི་བུ་ཚ་ཅིག་ཅིག་ཨི་སཱག་ཀ་བོ་ཁྱོ་རང་ངི་མ་ཡ་ཤ་ཅོའད་ཁྲིད་དེ་མོ་ར་ཡུལ་ལྗོངས་ལ་སོང་། ཏེ་རུ་ངའེ་ལྟན་ཁན་ནི་རིའི་ཀ་ཁྱོ་རང་ངི་ཁོའེ་སྲོག་ངའེ་ཕིའ་མཆོད་པ་ཕུལ་ཏེ་མེའ་སྲེག། ཐོ་རེ་ཟུག་པོ་སྔ་ཏོག་སྔ་མོ་ནེ་ཨབ་ར་ཧམ་མི་བོང་བུའ་རྒྱབ་ཆ་ལྟས་ཡང་མཆོད་པ་ཕུལ་ཅེས་སི་ཕིའ་ཤིང་ཅད་དེ་ཀལས། ཨི་སཱག་དང་ཞན་ཡོག་པོ་ཉིས་ཁོ་རང་ཉམ་པོ་ཁྲིད་དེ་དཀོན་མཆོག་གི་མོལ་ཁན་ནི་ནས་ས་བོའ་ཆ་ཅེས་གོ་ཟུགས། ཞག་སུམ་པའེ་ཞག་ག་ཨབ་ར་ཧམ་མི་ཏེ་ནས་ས་བོ་ཐག་རིང་ཞིག་ནེ་ཐོང་། ཏེ་ནེ་ཁོའེ་ཡོག་པོ་གུན་ལ་ཟེརས། ཁྱོ་ཞ་གུན་འི་ཀ་བོང་བུ་ཉམ་པོ་དུག། བུ་ཚ་དང་ང་ཨ་ཀ་སོང་སྟེ་དཀོན་མཆོག་ག་ཆོལ་ཨིན། ཆོལ་ཚར་ཏེ་སྟིང་ནེ་ང་ཞ་ལོག་སྟེ་ཡོང་ཨིན། ཨབ་ར་ཧམ་མི་ཨི་སཱག་ག་མཆོད་པ་ཕུལ་ཅེས་སི་ཤིང་བོ་ཁུར་ཅུགས། ཡང་ཁོའེ་གྲི་དང་སྤར་ཅེས་སི་ཕིའ་སོལ་བའེ་མེ་ཁུརས། ཁོང་ཉིས་ཀོ་གྲུལ་ཨིན་ཆ་ཟ་ནེ་ཨི་སཱག་གི་ཟེརས། ཨ་བ་ལེ། ཁོའེ་ལན་ཏངས། ཅི་སོང་ངའེ་བུ་ཚ། ཨི་སཱག་གི་དྲིས། ང་དང་ངི་ལག་ག་མེ་དང་ཤིང་ཡོད་དེ་ཨིན་ནོག། ཨིན་ནའང་མཆོད་པ་ཕུལ་ཅེས་སི་ཕིའ་ལུ་གུ་ཀ་རེ། ཨབ་ར་ཧམ་མི་ལན་ཏངས། དཀོན་མཆོག་ཁོང་རང་ངི་མཆོད་པ་ཕུལ་ཅེས་སི་ཕིའ་ལུ་གུ་སལ་ལ་ཛད་ཨིན། ཡང་ཁོང་ཉིས་ཀོ་གྲུལ་ཨིན་ཆའད་པིན། ཁོང་གུན་དཀོན་མཆོག་གི་མོལ་ཁན་ནི་ནས་སི་ཀ་ལེབ་བ་ཅིག་ཨབ་ར་ཧམ་མི་ཆོས་ཁྲི་ཞིག་རྩིགས་ཡང་ཤིང་གུན་ཏེ་ཀ་རིགས། ཏེ་ནེ་ཁོའེ་ཁོ་རང་ངི་བུ་ཚ་ཨི་སཱག་ལྡམས་ཏེ་ཆོས་ཁྲིའི་ཀ་ཤིང་གུན་ནི་ཁ་ཐོག་ག་བོརས། ཡང་ཁོའེ་ཁོ་རང་ངི་བུ་ཚ་སད་ཅེས་ལ་གྲི་བོ་ལེནས། ཨིན་ནའང་ཏེན་ན་ཏུས་ལ་ནམ་ཁའ་ནེ་ཡ་ཝེའི་ཕོ་ཉེ་ཁོའ་བོད་ད་ཛདས། ཨབ་ར་ཧམ། ཨབ་ར་ཧམ། ཁོའེ་ལན་ཏངས། ང་འི་ཀ་ནེ་ཡོད་ལེ། ཁོང་ངི་མོལས། བུ་ཚ་ལག་པ་མ་རྩི་ཡང་ནོད་མ་སྐྱལ། ཁྱོ་རང་ངི་དཀོན་མཆོག་གི་ཇིགས་དང་རྩི་བའེ་ནང་ང་མི་ཚེ་ཕུད་ཁན་བོ་ངའ་ཧ་གོ། ཅིའ་ཟེར་ན་ཁྱོ་རང་ངི་རང་ངི་བུ་ཚ་ཅིག་ཅིག་པོའང་ངའེ་ཕིའ་ཏང་ཅེས་ལ་ཐེ་ཚོམ་མ་ཅོས། ཨབ་ར་ཧམ་མི་གྱེན་ལ་ལྟས། ཁོའ་ལུག་ཕོ་ཞིག་གི་རྩ་ར་ཚེར་མང་ངི་ནང་ང་ཁ་ཏེ་ཐོང་། ཏེ་ནེ་ཁོའེ་ལུག་ཕོ་ཁྱོངས་ཏེ་ཁོ་རང་ངི་བུ་ཚའེ་ཚབ་ལ་སྲོག་ཆོད་ལ་ཏངས། ཏེ་ནེ་ནམ་ཁའ་ནེ་ཡ་ཝེའི་ཕོ་ཉེ་ཨབ་ར་ཧམ་མ་ལན་ཉིས་པ་བོད་ད་ཛདས། ཡང་མོལས། ཡ་ཝེའི་མོལས། ཁྱོ་རང་ངི་རང་ངི་བུ་ཚ་ཅིག་ཅིག་པོའང་ངའེ་ཕིའ་ཏང་ཅེས་ལ་ཐེ་ཚོམ་མ་ཅོས་པ་སང་ངའེ་ང་རང་ངི་མིང་ངི་ནང་ང་ནའ་ཁུར་ཏེ་ཁ་ཆད་ཅོའད། ངའེ་ཁྱོ་རང་ང་ཏན་ཏན་ཅིན་ལབས་ཏང་ཨིན། ཁྱོ་རང་ངི་པུར་གྱུད་ནམ་མི་སྐར་མ་ཙོགས་ཡང་མཚོའེ་ཐའ་མའེ་པེ་མ་ཙོགས་མང་པོ་གྱུར་ཨིན། ཁྱོ་རང་ངི་པུར་གྱུད་གུན་ནི་ཁོ་རང་གུན་ནི་དྲག་བོའེ་གྱལ་ས་གུན་ང་ཡོག་ག་ཁྱོང་ཨིན། ཁྱོ་རང་ངི་པུར་གྱུད་གྱུད་དེ་གྱལ་ཁམས་ཚང་མ་ལ་ཅིན་ལབས་ཐོབ་ཨིན། ཅིའ་ཟེར་ན་ཁྱོ་རང་ངི་ངའེ་ཀའ་ཁ་ཉནས། ཨབ་ར་ཧམ་མི་ཁོའ་ཡོད་ཁན་ཚང་མ་ཨི་སཱག་ག་ཏངས། ཨབ་ར་ཧམ་ཤི་ཡང་ཁོ་རང་ངི་ཕ་མེས་པོ་གུན་ཉམ་པོ་ཛོམས། ויאסף אל עמיו. ויהי־יצחק בן 40 שנה בקחתו את רבקה בת בתואל הארמי מפדן ארם. ཨི་སཱག་ག་ལོ་40་ཆའད་པིན། ནམ་ཁོའེ་ར་བེ་ཀ་ཉམ་པོ་བག་སྟོན་ཅོས། ར་བེ་ཀ་པ་དན་ཨ་རམ་ནེ་ཨིན་ཁན་ཨ་རམ་པ་བེ་ཐུ་ཨེལ་ལི་བུ་མོ་དང་ལ་བཱན་ནི་སྲིང་མོ་ཨིན་པིན། ཨི་སཱག་གིས་ར་བེ་ཀའེ་ཕིའ་ཡ་ཝའ་སྨོན་ལམ་ཞུས། ཅིའ་ཟེར་ན་ཁོའ་ཕྲུ་གུ་མེད་པིན། ཡ་ཝའེ་ཁོའེ་སྨོན་ལམ་མ་ལན་སལ་ཏེ་ར་བེ་ཀ་སྐྱེ་ཅེས་མ་ཞིག་གྱུར་ཅུགས། ཕྲུ་གུ་སྐྱེ་ཅེས་སི་ཏུས་པོ་ལེབ་བ་ཅིག་ཁོའ་བུ་ཚ་ཚག་ཕྲུག་སྐྱེས། བུ་ཚ་གུན་ལྡན་ཡང་ཨི་སུ་ལིང་པ་ཁས་པ་ཞིག་གྱུར། ཡང་ཁོ་ཕི་ལོག་ག་ཆ་ཐད་ཁན་ཞིག། ཨིན་ནའང་ཡ་ཀོབ་ཉམ་ཆུང་ནང་ང་དུག་ག་ཐད་ཁན་ཞིག་ཡོད་པིན། དཀོན་མཆོག་གིས་ཁོའ་མོལས། ཁྱོ་རང་ངི་མིང་ང་ཡ་ཀོབ་ཨིན་ནོག། ཨིན་ནའང་ཏ་ནེ་ཕར་ལ་ཁྱོ་རང་ངི་མིང་ང་ཡ་ཀོབ་མན་པ་ཨིས་ར་ཨེལ་ཟེར་ཨིན། ཏེ་བོའེ་ཕིའ་དཀོན་མཆོག་གིས་ཁོའེ་མིང་ང་ཨིས་ར་ཨེལ་ཏགས་ས་ཛདས། དཀོན་མཆོག་གིས་ཁོའ་མོལས། ང་ཀུན་དབང་དཀོན་མཆོག་ཨིན། ཕྲུ་གུ་གུན་སྐྱེ་ཅུགས་ཏེ་ཁྱོ་རང་ངི་པུར་གྱུད་གྱས་ཅུག། ཁྱོ་རང་ངི་པུར་གྱུད་ནེ་གྱལ་ཁམས་མང་པོ་དང་གྱལ་པོ་གུན་བིང་ཨིན།